ແລ້ວກໍຂໍໃຫ້ທຸກຄົນຢູ່ດີມີແຮງ ລ່ຳໆລວຍໆເດີ. ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງນ້ອງອຽງນະຄະ. ເປັນຈັ່ງໃດມາຈັ່ງໃດເນາະ ມາທັກທາຍກັນແດ່. ກ່ອນອື່ນກໍກາບຂອບບຸນຂອບຄຸນທາງຜູ້ໃຫຍ່ໃຈດີຢູ່ທາງຕ່າງປະເທດເນາະ ອາເມລິກາ ຫຼືວ່າ USA ຫຼືວ່າອັງກິດ ເຢຍລະມັນ ຫວຽດນາມ ຫຼືວ່າຫຍັງເນາະ ອົດສະຕາເລຍເນາະ ເຢຍລະມັນ ແລ້ວກໍຫຼາຍໆປະເທດເນາະ. ຂອບບຸນຂອບຄຸນຫຼາຍໆທີ່ມາເປັນກຳລັງໃຈໃຫ້ບ້ານນ້ອງອຽງ. ກໍຍິນດີຕ້ອນຮັບທຸກຄົນເຂົ້າສູ່ຊ່ອງໄລນ້ອງອຽງນະຄະເນາະ. ຂອບຄຸນມາກໆເລີຍ ວັນນີ້ຂໍໃຫ້ພົບເຈີແຕ່ສິ່ງດີໆນະຄະ. ຂອບຄຸນມາກໆເລີຍຄ່ະ ທີ່ມາໃຫ້ກຳລັງໃຈນະ. ຂອບຄຸນທີ່ມາເປັນແຮງເຊຍແຮງໃຈໃຫ້ກັບບ້ານນ້ອງອຽງນະຄັບ. ຂອບຄຸນມາກໆເລີຍນະຄັບ. ຂອບຄຸນ thank you thank you ນະຄະເນາະ. ຂອບຄຸນມາກໆເລີຍ. ສະຫວັດດີ ສະບາຍດີ 9 ລ້ານດວງຕາເນາະ. ຂອບຄຸນຫຼາຍໆ ຜູ້ໃຫຍ່ໃຈດີເນາະ ທີ່ຕ້ອນຮັບນ້ອງອຽງເນາະ ຫຼືວ່າ FC ໃໝ່ ຫຼືວ່າ FC ເກົ່ານ້ອງອຽງເນາະ ກໍຂອບບຸນຂອບຄຸນທີ່ໃຫ້ການຕິດຕາມຮັບຊົມນ້ອງອຽງ. ອັນນີ້ກໍນ້ອງອຽງກໍດີໃຈຫຼາຍເນາະ ແບບທຸກຄົນມາເຫັນກໍແບບໃຫ້ກຳລັງໃຈນ້ອງອຽງຫຼາຍເນາະທຸກຄົນເນາະ. ບາງ ສະບາຍດີ ໄປລະບໍ່ ວ່າຊັ້ນ. ໄປໃສເນາະ ຍັງຢູ່ບ່ອນເກົ່ານີ້ແຫຼະຄ່ະເນາະເນາະ. ບາງຄົນມາກໍໂຍນຫຼຽນ ໂຍນສະຕິກເກີ ໂອ້ຍ ສະສົມຫຼຽນຊ່ອຍນ້ອງອຽງ. ອັນນີ້ເຮັດໃຫ້ນ້ອງອຽງແບບມີກຳລັງໃຈໃນການເຮັດຄລິບເນາະ ແລະກະການໃຊ້ຊີວິດ. ອັນນີ້ກໍຂອບຄຸນຫຼາຍໆທີ່ມາເປັນແຮງບັນດານໃຈໃຫ້ນ້ອງອຽງ ໃນການທີ່ນ້ອງອຽງເຮັດຢູທູບ ຫຼືວ່າເຮັດຄອນເທັນອີ່ຫຍັງອອກໄປ ກໍຂອບຄຸນຫຼາຍໆເດີ ທີ່ຮັບຊົມເບິ່ງຄລິບນ້ອງອຽງ. ບໍ່ມີເດ້ນີ້ ນີ້ ມັນຄັນຂຶ້ນລະ. ເອົາມາເຍືອງເບິ່ງ ພໍແລ້ວ ມັນງາມລະ ມາໃຫ້ FC ເບິ່ງແດ່. ພີ້ມາເຍືອງເບິ່ງຢູ່ພີ້ ຢ້ານຢາກເຫັນນະ. ມັນໄປຢູ່ບ່ອນມືດ ມັນກໍບໍ່ເຫັນລະເນາະ. ເປັນຈັ່ງໃດລະທີນີ້ ໜ້າຕົວເອງນ້ອຍໄປໃສ ເຂົາເປີດໂຕຕຳແໜ່ງເຈົ້າຂອງຫົວໃຈ ສຸດທ້າຍຕ້ອງນັ່ງຮ້ອງໄຫ້ ນ້ຳຕາໄຫຼເພາະປານຟ້າຜ່າ. ເປັນຈັ່ງໃດລະທີນີ້ ເຂົາເປີດໂຕຕຳແໜ່ງຫົວໃຈ ສຸດທ້າຍຕ້ອງນັ່ງຮ້ອງ ສຸດທ້າຍວ່າອະວະສານ ກ່ອນຫົວໃຈແຫຼກລານ ປິດຕຳນານຮັກເຮົາຂ້າງດຽວ ຢູ່ຊື່ໆກະດັນຊື່ບື ເອົາໃຈໄປຫາໝ່ອງເຈັບ ພຽງແຄ່ປາຍແຫຼມ ເຂົາກໍຍັງບໍ່ແລບໍ່ຫຼຽວ ບໍ່ຕ້ອງໂທດໃຜ ໃຈມັນບໍ່ຟ້ຽວ ຖາມເຈົ້າຂອງຄຳດຽວ ວ່າຈື່ບໍ່ຫົວໃຈ. ໂອ້ຍ ລອງແກະເສື້ອອອກກ່ອນ ມັນຮ້ອນແລ້ວ. ຂອບຄຸນຫຼາຍໆຄ່ະ ຂອບຄຸນພີ່ນ້ອງປ້ອງປາຍສູ່ຜູ້ສູ່ຄົນເນາະ. ຍິນດີຕ້ອນຮັບເຂົ້າສູ່ຊ່ອງນ້ອງອຽງສາວລາວ. ຈັ່ງໃດເນາະ ສະບາຍດີໄປ ກິນເຂົ້າແລ້ວໄປເນາະ? ສະບາຍດີ ກິນເຂົ້າແລ້ວບໍ່? ເອົາເປັນຜົນງານເພງມາຝາກມາຕ້ອນ FC ກ່ອນເນາະ. ກ່ອນອື່ນກໍໄດ້ ອາດຈະເປັນເພງຂອງນ້ອງອອງເນາະ ສາວ ມ.5 ໃຫ້ຖ້າ 2 ປີວ່າຊັ້ນ. ຝາກກົດໄລກົດແຊໄປຫາຜູ້ໃຫຍ່ໃຈດີທຸກຄົນນີ້ເດີ ທຸກຄົນທີ່ເປັນກຳລັງໃຈໃຫ້ເນາະ. ອັນນີ້ກໍຂອບຄຸນຫຼາຍໆ ສະບາຍດີນະຄັບ. ໃກ້ຊິຮອດປີໃໝ່ແລ້ວເນາະທຸກຄົນເນາະ ໃກ້ຊິຮອດປີໃໝ່ແລ້ວ ກໍເຫັນຫຼາຍໆຄົນຢູ່ທາງຕ່າງປະເທດ ເພິ່ນກໍກຳລັງຈັດວັນຄຣິສມາດບໍ່ຊັ້ນເນາະ. ນ້ອງອຽງຫັ້ນບໍ່ເຄີຍເຮັດຈັກເທື່ອເນາະ ແລະກໍບໍ່ເຄີຍໄດ້ຂອງຂວັນແບບນັ້ນເນາະທຸກຄົນເນາະ ໃນວັນປີໃໝ່ຫັ້ນນະ ຍັງບໍ່ເຄີຍໄດ້ເທື່ອເນາະ. ກະຂອບຄຸນຫຼາຍໆ ມື້ນີ້ກໍເລີຍແບບຂອບຄຸນທີ່ທ່ານຜູ້ໃຫຍ່ໃຈດີຢູ່ທາງຕ່າງປະເທດເນາະ ທີ່ຊ່ວຍເຫຼືອນ້ອງອຽງ ຊື້ໂທລະສັບໃໝ່ໃຫ້ເນາະ. ອັນນີ້ຄືຂ່າວດີຕ້ອນຮັບປີໃໝ່ນ້ອງອຽງເດ້. ອັນເພິ່ນເຫັນໂທລະສັບນ້ອງອຽງແບບເກົ່າແຮງ ມັນແຕກເນາະຄຸນເນາະ ມັນແຕກ ມັນຫຍັງແລ້ວ ແລ້ວເພິ່ນກໍເລີຍວ່າ ດຽວຂ້ອຍເອົາເງິນໃຫ້ໄປຊື້ເດີ ເພື່ອເປັນທຶນ ເພາະວ່າເຫັນນ້ອງອຽງມັກໃນການຖ່າຍຄລິບ. ອັນນີ້ເປັນທີ່ນ້ອງອຽງໄລຟ໌ຢູ່ນີ້ ເປັນໂທລະສັບເຄື່ອງໃໝ່ທີ່ນ້ອງອຽງຊື້ມາສົດໆຮ້ອນໆເລີຍເນາະ. ຂອບຄຸນຫຼາຍໆເດີ ທີ່ມາເປັນກຳລັງໃຈໃຫ້ນ້ອງອຽງ. ນ້ອງອຽງກໍຮູ້ສຶກວ່າດີໃຈຫຼາຍເນາະ ທີ່ມີຜູ້ໃຫຍ່ໃຈດີ ແລ້ວກໍມີທຸກຄົນໃຫ້ຄວາມຮັກແພງ ມີອ້າຍ ມີເອື້ອຍນະຄັບ. ຂອບຄຸນຫຼາຍໆ ທາງພໍ່ບຸນເພິ່ນກໍຊັບພອດນ້ອງອຽງເນາະ. ຂອບຄຸນຫຼາຍໆທີ່ຮັກແພງ ແລ້ວກໍຂອບຄຸນພີ່ນ້ຳໃສໃຈຈິງ. ດຽວວັນນີ້ນ້ອງອຽງມາໃສ່ແວ່ນເທ່ໆໃຫ້ດູນະຄັບທຸກຄົນ. ເຮີ້ຍ ແວ່ນເທົ່າໃດນະ? ກໍອາດຈະເມືອງຕາກັນ. ເປັນຈັ່ງໃດ ເພິ່ນເທ່ຢູ່ຫວາ? ບໍ່ເທ່. ງາມ ງາມໄໝທຸກຄົນ? ນ້ອງອຽງໃສ່ແວ່ນຕາງາມໄໝ? ສວຍໄໝ? ຄອມເມັນມາໜ່ອຍຄ່ະ.